ທຸກຄົນເຮັດໄມ້ຂົນຂີ້ຢາງກັນແບບໃດຈ້າ? ນີ້ ແຕ່ກີ້ຫັ້ນເອົາລູກກິ້ງອັນທີ່ທາຂີ້ຕະແລນະເດ້ ອັນກົມໆມັນນະ ຍາມມັນມືດກໍເອົາມາເຮັດມາຂົນ ແຕ່ວ່າມັນຂົນມັນນ້ອຍໂພດ ບໍ່ສະໃຈ ນີ້ເລີຍຈ້າ ເອົາລູກປິງປອງມາເຮັດ. ອັນນີ້ກະກ້ານຮົ່ມທີ່ວ່າຮົ່ມອັນໃຫຍ່ໆທີ່ເຮົາກາງຍາມມັນເກັບໝາກພິກນະຈ້າ ມັນຮ້າງມັນພັງ ກໍເອົາມາດັດແປງເຮັດເນີ້ຍ ມາຊຸບໃສ່ກັນ. ເບິ່ງດູ ສີເສື້ອກັບສີລູກປິງປອງຄືກັນໂດຍບໍ່ໄດ້ນັດໝາຍເລີຍຈ້າ. ດຽວເດີ ຊິມາແກະອັນນີ້ໃຫ້ເບິ່ງ ຊິຢອດໃຫ້ເບິ່ງເດ້ບັດເນີ້ຍ. ໂປະກໍຊື້ມາໃໝ່ເດ້ຈ້າ ເປັນໂປະ 2 ລິດເລີຍ ເພາະວ່າຂີ້ຄ້ານແກະ. ເຮົາກໍຢອດເທນ້ຳກົດລົງໄປແບບນີ້ເດີຈ້າ ແລ້ວກໍຄົນ. ອັນນີ້ມີດດຽວເດ້ເນີ້ຍ ກຣີດມື້ຄືນເນີ້ຍຕອນຕີ 2. ອ້າວ ພໍຄົນໄດ້ທີ່ແລ້ວ ບັດນີ້ເຮົາກໍລະເອົາຂີ້ຢາງມາແປະເດີຈ້າ. ນີ້ ແປະລົງໄປເລີຍ ຊຶບ ໂອ້ ເຕັມ. ເອົາໂປະນີ້ຮອງໄວ້ໃໝ່. ມີດດຽວເດ້ເນີ້ຍ ເບິ່ງທຸກຄົນ. ນີ້ ອັນນີ້ໂປະ 2 ລິດເດີຈ້າ. ອູ້ຍ ສວດເລີຍພຸ້ນນະ. ຄັນອອກແບບນີ້ທຸກຕົ້ນນີ້ ລວຍຈ້າ.